ଆଗୋ ଏମନ୍ତ ସମୟେ ଦୂତିକା ବିଜୟ ଦୂତିକାକୁ, ଦୂତିକାକୁ ଜି। ଏମନ୍ତ ସମୟେ ଦୂତିକା ବିଜୟ ଦୂତିକାକୁ, ଦୂତିକାକୁ ଜି। ଦେଖି ଆନନ୍ଦ ମୁରଲୀ ଧର, ଦେଖି ଆନନ୍ଦ ମୁରଲୀ ଧର ଦୂତିକାକୁ ଜି। ଆଗୋ ମାମୁ, ଇଟା ସେ ବାବୁ। ଇଟା ତ ସେ ବାବୁ। ଇତାର ନାଁ ବାବୁ ବୋଇଲେ ମୋର୍ ନାଁ ହଉଛେ ଡାବୁ। କାଣା ଡାବୁ? କୁକୁରା ଡାବୁ, କୁକୁରା। ମୋର୍ ପାସ୍ କେ ନାଇଁ ଆସିବୁ, ଟିକେ ଦୁରିଆ ଥିବୁ, ହେନ୍ତା ମତେ ଡର ଲାଗ୍ସି। ଏଟା କାଣା କେ ଡରୁଛ? ଇ ମାନେ ଡରବ କେଁ? କିଛି ନାଇଁ। ଯେ ଇଟା ଅସଲିଟା କି, ନକଲିଟା କି, ଫସଲିଟା ଗୋ? ଅରିଜିନାଲ। କେନେ ଥିସି ଜାଣିଛୁ? କେନେ? ଯେନ୍ଟା ଅସଲିଟା, ସେ ତ ଗୋପପୁରେ ଥିବା। ଆର୍ ଯେନ୍ଟା ନକଲିଟା, ଯେନ୍ ଘର ମାନକୁ ଛାପିଛନ୍ ଫଟୋ। ଆର୍ ଯେନ୍ଟା ଫସଲିଟା, ଇ ଗାଁ ମାନକୁ ନାଁ ଥିସି, କାର ନା ହରି, କାର ନା ମୋହନ, କାର ନା କୃଷ୍ଣ, କାର ନା କେଶବ, କାର ନା ମାଧବ। ଇଟା ହଉଛେ ଫସଲିଟା। ହେଥିର୍ ଲାଗି ମୁଇଁ ରାତିର୍ ବେଲା ମତେ ଏନ୍ରା ପିଲାକୁ ବିଶ୍ୱାସ ନାଇଁ ଲାଗେ। ମୁଇଁ ବିଶ୍ୱାସ ନାଇଁ, ହଗ ମୋର୍ ମନୁଷ୍ୟ କେ ବିଶ୍ୱାସ ନାଇଁ କର, ଯାଇ ଯିବା ନାଇଁ କେଁ? ମୁଇଁ ଖାଇ ପିଇକିରି ଟାଟ୍ ବାଟ୍ ଦେଇକିରି ତୁମର ଶୁଇଥିସି। ସକାଳ ପୁରା ଦୁଆରେ କେଠେଇ କରିଥିବା। ହଁ, ହେଲେ ତୁମେ ବୁଝ, ଏଇଟା ଅସଲିଟା ବୁଝ। କାଣା? ମାନେ କାଁ ବୋଲି କହେଲେ ବିଦ୍ୟାଳୟ? ହେଲେ କଥାରେ ପତରାମି ନାଇଁ, ତାକର ବେପାର ଚଲିଛେ, ତାକର ବେପାର ଚଲିଛେ। ଯେ କଥାଟେ ପତରାମି, ପ୍ରକୃତରେ ସେ ବାବୁ ହେଇଥିବାର ବେଲେ ମତେ ବିଶ୍ୱାସ ଲାଗ୍ବା କହେବେ ବଏଲେ, ନହେଲେ ମତେ ବିଶ୍ୱାସ ନାଇଁ ଲାଗ୍ବା, ରାତିର୍ ବେଲେ ମତେ ଡର ଲାଗ୍ସି। ଆର୍ ମୋର୍ ମନୁଷ୍ୟ ଟିକେ ପରକୁତିଆଟା, ମତେ କେନ ଯାଇ ବି ନାଇଁ ଦିଏ। ମାମୁ ଗୋ, ଆଗ ବଂଶୀ ବାଦନକାରୀ। ଏ ମା ବଂଶୀ ବାଦନକାରୀ, କଥା ଏକ ମତେ, କଥା ଏକ ମତେ ବା କଥା ଏକ ମତେ। କଥା ଏକ ମତେ କହ ବିଚାରି, କଥା ଏକ ମତେ କହ ବିଚାରି ହୋ ବଂଶୀ ବାଦନକାରୀ, ହରି ବଂଶୀ ବାଦନକାରୀ। କଥା ଏକ ମତେ, କଥା ଏକ ମତେ ବା କଥା ଏକ ମତେ। କଥା ଏକ ମତେ କହ ବିଚାରି, କଥା ଏକ ମତେ କହ ବିଚାରି ହୋ ବଂଶୀ ବାଦନକାରୀ, ହରି ବଂଶୀ ବାଦନକାରୀ। ମାମୁ ଗୋ, ଆଗ ମଥୁରାରେ ଜନ୍ମ ହେଲ ମୁରାରୀ, ମଥୁରାରେ ଜନ୍ମ ହେଲ ମୁରାରୀ, ଏ ତୁମେ ମଥୁରାରେ ଜନ୍ମ ହେଲ ମୁରାରୀ ବା ବଂଶୀ ବାଦନକାରୀ। କଥା ଏକ ମତେ, କଥା ଏକ ମତେ, କଥା ଏକ ମତେ କହ ବିଚାରି ଗୋ ବଂଶୀ ବାଦନକାରୀ, ହରି ବଂଶୀ ବାଦନକାରୀ। ମାମୁ ଗୋ, କୃଷ୍ଣ ଭଗବାନ ତ ମଥୁରାରେ ଜନ୍ମ ହେଇଥିଲେ। ହେଲେ ତାର ପରେ କାଣା ହେଇଛି ଜାଣିଛ? ଆଗ ଜନ୍ମ ହେଲା ମାତ୍ରେ ବସୁଦେବ ତତେ ତମ ପାତ୍ରେ ଭରି ଦେଲେ। ମୁଣ୍ଡେ ବହି ତତେ ନେଉଥିବା ବେଲେ ବା ଚାରି ମେଘ ବରସିଲେ। ମାମୁଁ ଗୋ, ହେଲେ ଚାରି ଚାରିଟା ମେଘ ବରସିଲେ। ଯେତେବେଲେ କୃଷ୍ଣ ଭଗବାନ ଜନ୍ମ ହେଲେ, ବସୁଦେବ କାଁ କଲେ ଜାଣିଛ? ତମା ପାତ୍ରରେ ବୋହି କରି ତାହାକେ ବସୁଦେବ ନଉଥିଲେ। ହେଲେ ତମା ପାତ୍ର କେନ୍ତା ଥିବା? କେନ୍ତା ଥିବା? ଉପର ମୁହାଁ ହେଇକି ଥିସି। ଆମେ କେନ୍ ଜିନିଷ ଜାନେ, ଝଗଡ଼ା ହଉ କି ମାଟ ହଉ କି ଜାଣା ବି ହଉ, ଯଦି ସେ ଗୁଟେ ଖପରାରେ କିମ୍ବା ଡଲାରେ କିମ୍ବା ଯେନ୍ତି ଗୁଟେ ଟୁକରାଲେ ଏନ୍ତା ଉପର ମୁହାଁ ହେଇକି ଥିବା କି ନି? ହେନ୍ତା ବସୁଦେବ କୃଷ୍ଣକେ ଧରିକରି ଗଲା ବେଲକେ ଉପର ମୁହାଁ ହେଇକି ଥିଲା। ବୋଇଲେ ସେତେବେଲକେ ପାଏନ୍ ବରସିଥିଲା ଚାରିଟା ମେଘ। ସେଟା କେନ୍ କେନ୍ ମେଘ ଯେ ମୁଇଁ ବି ନାଇଁ ଜାନି। କେନ୍ଟା? ପ୍ରକୃତରେ ସେ ବାବୁ ଜାନିଥିବେ ବୋଇଲେ କହେବେ। ଆଗୋ ଜନ୍ମ ହେଲା ମାତ୍ରେ ବସୁଦେବ ତତେ ତମା ପାତ୍ରେ ଭରି ଦେଲେ। ମୁଣ୍ଡେ ବହି ତତେ ନେଉଥିବା ବେଲେ ବା ଚାରି ମେଘ ବରସିଲେ। ଆଗୋ ତମା ପାତ୍ରେ ଜଲ ଯାଇଥିବା ପୁରି, ତମା ପାତ୍ରେ ଜଲ ଯାଇଥିବା ପୁରି ବା ବଂଶୀ ବାଦନକାରୀ। ମଥୁରାରେ ଜନ୍ମ ହେଲ ମୁରାରୀ, କଥା ଏକ ମତେ କହ ବିଚାରି ହୋ ବଂଶୀ ବାଦନକାରୀ, ହରି ବଂଶୀ ବାଦନକାରୀ। ମାମୁଁ, ତୁମେ ବଏଲ, ଏଇଟା ସେ କୃଷ୍ଣ ଭଗବାନ ବଏଲ। ହେଲେ ବସୁଦେବ ଯେତେବେଲେ ତମା ପାତ୍ରରେ ଧରିକି ନେଲା ବେଲକେ, ଯେ ସେତେବେଳେ ଚାରିଟା ମେଘ ବର୍ଷିଥିଲେ, ହେଲେ ତମା ପାତ୍ର ତ ପୁରି ଯାଇଥିବା, ଜନମ ଥିବା ଯେ ବଞ୍ଚବା, ଆର୍ ବଞ୍ଚିକରି ଥିବା କେଁ? ସେ ତ ମରବା ନ ପାଏନ୍ ପିଇକରି। ହେ ତମା ପାତ୍ର ବି ନାଇଁ ଯେନ୍ ପାଏନ୍ ପୁରି ଯାଇଥିବା। କୃଷ୍ଣ ଭଗବାନ ମରି ଯାଇଥିବେ। ଆର୍ ତୁମେ ବୁଲୁଛ, ଇଟା ସେ କୃଷ୍ଣ ଭଗବାନ ବୁଲୁଛ। ମତେ ହେନ୍ତା ଲାଗୁଛେ। ନୁହେଁ ସେ। ହେଟା ନୁହେଁ ସେ। ସେ ଛୁଆ ତ ମରିଗଲା ଗୋ ପାଏନ୍ ପିଇକରି। ତୁମେ ଦେଖ ତ, ବଞ୍ଚବା କେଁ, ପାଏନ୍ ପିଇଲେ ରହିବା? ନାଇଁ ମରିଯା ଛୋଟ ଛୁଆ ଯେ। ହେ, ଥିବା ଗୋ। ଆଗୋ ସେ ତମା ପାତ୍ରରେ ଜଲ ପୁରି ଥିଲେ ଗୋ ଆଉ କି ଜୀବନ ଥାନ୍ତା? ସେ ତମା ପାତ୍ରରେ ଜଲ ପୁରି ଥିଲେ ଆଉ କି ଜୀବନ ଥାନ୍ତା? ସେ ତମା ପାତ୍ରରୁ କିପରି ବଞ୍ଚିଲି ଗୋ କହ ଏ ଗୁପତ କଥା। ପ୍ରକୃତରେ କୃଷ୍ଣ ଭଗବାନ ବୋଇଲେ, ସେ ପାଏନ୍ ଜାଗାରୁ କେନ୍ତା କରି ବଞ୍ଚିଲେ? ତମା ପାତ୍ର ତ ପାଏନ୍ ପୁରି ଯାଇଥିବା, ପୁରା ପେକିଂ ହେଇଥିବା, ତ କୃଷ୍ଣ ଭଗବାନ ମରି ଯାଇଥିବେ, କେନ୍ତା କରି ବଞ୍ଚିକରି ଆସିଲେ? ଆଗୋ ଅଧମ ବିପିନ ଲେଖେ ବିଚାରି, ଅଧମ ବିପିନ ଲେଖେ ବିଚାରି ବା ବଂଶୀ ବାଦନକାରୀ। କଥା ଏକ ମତେ, କଥା ଏକ ମତେ ଗୋ, କଥା ଏକ ମତେ। କଥା ଏକ ମତେ କହ ବିଚାରି ହୋ ବଂଶୀ ବାଦନକାରୀ, ହରି ବଂଶୀ ବାଦନକାରୀ। ମାମୁଁ ଗୋ, ପ୍ରକୃତରେ ସେ କୃଷ୍ଣ ଭଗବାନ ବୋଇଲେ, ତ ସେ ତମା ପାତ୍ରରୁ କିପରି ବଞ୍ଚିକରି ଆସିଲେ? ଇଟା କହେବେ ବୋଇଲେ ମତେ ବିଶ୍ୱାସ ଲାଗବା। ହଁ। ବାବୁରେ, ଯଦି ବୁଝେଇଦେମା ବୋଇଲେ ଆମକୁ ବିଶ୍ୱାସ କରବେ, ନାଇହେଲେ ବିଶ୍ୱାସ ନାଇଁ ଲାଗବା ବୋଲିଛନ୍। ଯେ ଗୁଟେ କଥା ବାବୁ, ହେନ୍ତା ହେଲେ ବୁଝେଇଦେମା ଯଦି ଘରକେ। କାଣା ହେଇଛେ? ଆଗୋ କୃଷ୍ଣ ବୋଲନ୍ତେ ଗୋ ଶୁଣ ସୁଚିତରେ, ଯେ ନାଗ ଉପରେ ଶୟନ କରି। ଆଗୋ କୃଷ୍ଣ ବୋଲନ୍ତେ ଶୁଣ ସୁଚିତ୍ତରେ। ତମର ମନ କାନ ଧରି କରି ଶୁଣୁଥ ମୋର ଧନ। ଆଗୋ କୃଷ୍ଣ ବୋଲନ୍ତେ ଗୋ ଶୁଣ ସୁଚିତ୍ତରେ, ଯେ ନାଗ ଉପରେ ଶୟନ କରି। ଆଗୋ ତାକୁ ସପ୍ତ ଫଣା ଅଟଇ କେତେ, ଏ ସହସ୍ରେ ଫଣା ମିଳିବ କିଞ୍ଚିତ ଯେ ବସୁଦେବ ନେବା ବେଲେ। ଆଗୋ ବାସୁକି ଆଣିନ ସପ୍ତ ଫଣା ତାର, ଆଗୋ ବାସୁକି ଆଣିନ ଗୋ ସପ୍ତ ଫଣା ତାର। ହେ ଛତ୍ର ଆକାରେ ଢାଙ୍କିଲେ ଗୋ ସଜନୀ, ଛତ୍ର ଆକାରେ ଢାଙ୍କିଲେ ଗୋ ସଜନୀ, ଛତ୍ର ଆକାରେ ଢାଙ୍କିଲେ। ଛତ୍ର ଆକାରେ ଢାଙ୍କିଲେ ଗୋ ସଜନୀ, ଛତ୍ର ଆକାରେ ଢାଙ୍କିଲେ। ଆଗୋ ଛତ୍ର ଆଙ୍କାରେ ଅନନ୍ତ ଢାଙ୍କିଲା, ଯେତେ ବର୍ଷା ଫଣା ପରି ପଡ଼ିଲା। ଆଗୋ ଛତ୍ର ଆଙ୍କାରେ ଅନନ୍ତ ଢାଙ୍କିଲା, ଯେତେ ବର୍ଷା ଫଣା ପରି ପଡ଼ିଲା। ଆଗୋ ଆଗେ ବସୁଦେବ ପଛେ ଅନନ୍ତ, ଆଗୋ ଆଗେ ବସୁଦେବ ପଛେ ଅନନ୍ତ। ଏ ଗୁପ୍ତେ ଗଲା ଗୋପପୁର ପର୍ଯ୍ୟନ୍ତ ଯେ ନ ଜାଣଇ ବାସୁଦେବ। ରହ ତ ମାମୁଁ, ଇନୁ ପିଲାର କଥା ଜଣା ପଡଲା ରେ। ହଁ, ହଁ। ବସୁଦେବ ଯେନ୍ କେ ବାମନି ସାପ ଦେଖିଲେ ଡରସନ୍। ଆର୍ ସପ୍ତ ଫେନି ନାଗ ଦେଖିଲେ, ଏତା ତ ଶର୍ମି କରି ଜୀବନ ପଳେଇଥିବା ଗୋ। ଯେ ଶୁନୁଛନ୍ କି ନି ଶୁନବାର ଦୂତୀ? ହଁ। ଆଗୋ ଆଗେ ବସୁଦେବ ପଛେ ଅନନ୍ତ, ଆଗେ ବସୁଦେବ ଯାଉଛନ୍ ମୋର ପିତା, ହଁ। ଆର୍ ପଛେ ଅନନ୍ତ ଶଯ୍ୟା କାଁ କରିଛନ୍? ଏ ବାବୁ, ସେ ଅନନ୍ତ ନାଗ କାଁ କରିଛନ୍? ସେ ବାସୁକି କାଁ କରିଛନ୍? ତାଙ୍କର ଛତ୍ର ଆଙ୍କା, ଏ ବାବୁ, ତାଙ୍କର ଛତ୍ର ଛାୟାରେ ବୋଧେ ଢାଙ୍କି ରଖିଛନ୍। ଆଗୋ ଆଗେ ବସୁଦେବ ପଛେ ଅନନ୍ତ, ଏ ଗୁପ୍ତେ ଗଲା ଗୋପପୁର ପର୍ଯ୍ୟନ୍ତ ଯେ ନ ଜାଣଇ ବାସୁଦେବ। ଆଗୋ ତେଣୁ ତମ୍ବା ପାତ୍ରେ ଗୋ ଜଳ ପଡ଼ିଲା, ଏ ଧନ ତେଣୁ ତମ୍ବା ପାତ୍ରେ ଗୋ ଜଳ ପଡ଼ିଲା। ଜଳ କି ମୋର୍ନେ ବର୍ତ୍ତିବ ଗୋ ସଜନୀ, ସେ ଜଳ କି ମୋର୍ନେ ବର୍ତ୍ତିବ ଗୋ ସଜନୀ, ସର୍ବଭୂତେ ଯାର ଠାବ ଗୋ, ସର୍ବଭୂତେ ଯାର ଠାବ ଗୋ ସଜନୀ, ସର୍ବଭୂତେ ଯାର ଠାବ ଗୋ। ଦୂତୀ ଗୋ। ହଁ। ଏବେ ବିଶ୍ୱାସ ଲାଗଲା କି ନି ଲାଗଲା? ଯେ ରହ ତ। ହଁ, ହଁ। ବିଶ୍ୱାସ ତ ଲାଗଲା। ହଁ, ହଁ। ମାମୁଁ, ସେ ଚାରଟା ମେଘ ଯେନ୍ ବର୍ଷିଥିଲେ, ହଁ। ତାକର ନାଁ ମାନେ କାଁ କାଁ ଗୋ? ଇ ମାଇରା ଅଟକା ପାସ୍ ଅଛି। ଯେ ଗୁଟେ କଥା କାଏଁ ବୋଲଛନ୍? ହେ ଚାରି ମେଘ ଯେନ୍ ବର୍ଷା ହେଇଥିଲା, କାଏଁ କାଏଁ ନାଁ ବୋଲୁଛନ୍? ହେନ୍ତା ହେଲେ ଶୁଣୁଥ ସଜନୀ, ଆବର୍ତ୍ତକ, ସାବର୍ତ୍ତକ, ଦ୍ରୋଣ ଏବଂ ପୁଷ୍କର ଚାରି ମେଘ ବର୍ଷା ହେଇଥିଲା। ହେଲା କାଁ ଗୋ? ଆବର୍ତ୍ତକ, ସାବର୍ତ୍ତକ, ଦ୍ରୋଣ, ପୁଷ୍କର। ଚାରଟା ମେଘ ବର୍ଷିଥିଲେ। ହଁ, ହଁ, ହେଲା, ହେଲା, ହେଲା। ଇହାଦେ ବିଶ୍ୱାସ ଲାଗଲା? ହଁ, ଇହାଦେ ଟିକେ ଟିକେ ଲାଗଲା। ହଏ। ତମକୁ ଯେ? ନାଇଁ ଲାଗଲା। ମତେ ଟିକେ ଟିକେ ଲାଗଲା। ଲାଗୁଛେ ତ? ହଁ, ଟିକେ ଟିକେ ଲାଗୁଛେ। ଟିକେ ଟିକେ? ପର୍ଚା ପଟା ରଖିଛ? ହାଁ? ତମର ପର୍ଚା ପଟା ଦେଖ ତ, ଦେଖ। ପଟା ପର୍ଚା ରଖିଛ କି ନି ବୋଲଛ? ହଏ। ରଖିଛ? ହଁ। ରଖିଛ ବୋଇଲେ ଭାଇ ବିଶ୍ୱାସ ଲାଗା ଫୁଲ। ହଏ। ଯେ ଗୁଟେ କଥା କହ, ପ୍ରକୃତରେ ସେ ବାବୁ ଇଟା। ହେଲେ ମୁଇଁ ସେବେଲେ ଦେଖିଥିଲି କେନ୍ତା ଥିଲେ ଜାନିଛ? ଏଡ଼କି ଟିକେ ଥିଲେ ଗୋ। ଏଡ଼କି ଟିକେ ଥିଲେ। ମା ଦେଖଲି ଏଭେ ଏନ୍ତା ହି କାଣା କାଣା ଖାଇଲେ ଯେ, ଏନ୍ତା ହି ମୋଟା ହେଇଗଲେ। ଇ ଆଡ଼କେ ଦେଖିଆ ରେ ରୋହିଖିଆ। ଦେଖିଆ। କେନ୍ତା ଲାଗୁଛେ ଯେ, ମୁରିଆ ମୁରିଆ ହେଇଛେ। ଆର୍ ଗୁଟେ ଜିନିଷ ଦେଖଲି ନ, ଇଟା କେରା। ପାତୁଲେ ନାଡ଼େ ସେ ଲଦ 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 କରୁଛେ। ଯେ ହଁ ଗୋ ବାବୁ। ହଁ, ହଁ। ଯେ ତୁମେ ମତେ ଡାକୁଥିଲ? ମୁଇଁ ତମକୁ ଡାକୁଥିଲି ସଜନୀ। ଦେଖୁଛ, ପିଲାର ଚଲନ ଶୁନ। ହଁ ଗୋ, ଇ ପିଲା ଯେତେବେଲେ ଡାକଲେ ମୁଇଁ ଆଏସି। ରାତି କା, ଅଧ ରାତି କା, ନିଶା ରାତି କା, ଦିପହର ରାତି ବି ଆଏସି। ହେଲେ ବାବୁକେ ମୁଇଁ ଦିନେ ଡକେଇ କଲି। ବାବୁକେ ଦିନେ ଡକେଇ କଲି, କହିଦେବ ଘା ବୋଲିକରି। ଅଲଗା ଲୁକର ହାତେ କହିଦେବ ଘା ବାବୁ ଆସବେ ବୋଲିକରି। ମା କାହିଁ ଆତେ ପିଲା, ମୁଇଁ ଯେ ମେଲା କରି ଅଛେ। ମେଲା କରି ବୋଲେ ହେ କୟା ପତ୍ରିଆ ଖାଇଥିଲେ କାଜି। ହେ କୟା ପତ୍ରିଆ। ହେ ମାନେ, ହେତାକୁ ଆର୍ କେନ୍ ନାଇଁ। ହେତାକୁ ଆର୍ ନାଇଁ। ହଁ, ଆଗୋ, ଏବେ ଇହାଦେ ଆମନେ କଥା ବି ନାଇଁ ହଁ। ହଁ, ମୋର୍ ନମ୍ବର ବି ନାଇଁ ସେ କାଣା ଗୁଟେ କରିଦେଲେ। ମାମୁ ଗୋ, ହେଥିର୍ ଲାଗି ବାବୁକେ ଟିକେ ମତେ ଭଲ୍ ନାଇଁ ଲାଗେ। ହଁ, ଦେଖ ଯେ ସବରା ନାଇଁ କା, ଜାଣା ବେଲେ କାଣା କର। ହଁ, ଇ ପିଲାକେ ତାର୍ ମା ଜନମ୍ ସିନା କରିଦେଲା ଗୋ। ଇ ପିଲାର ଭଲ ମନ୍ଦ ଜାଣିଥିଲେ ଭାଇ? ଛୋଟ ବେଲୁ ଗୋ, ପିଲାର ମା ଜନମ୍ କରିଦେଲା ଆର୍ ଗୁରସ୍ ନାଇଁ ହେଲା। ସେଦିନୁ ପିଲା ମରିଯିବା ବଏଲି, ଆର୍ ଆନିକରି ପୁସି ପାଲିକରି ରଖଲି। ଖାଇଲେ ଅଁଚାଲି, ହଗଲେ ଛୁଚାଲି, ମୋର୍ ସାଙ୍ଗେ ଶୁଇଲେ ବି ଢୁକୁ ଢୁକୁ ପିଆଲି ଆର୍ ବଞ୍ଚେଇଛେ। ହଁ ଗୋ। ନାଇଁ, ନାଇଁ, ପିଲା ସତ୍ କଥା କହୁଛନ୍, ଏଟା ସତ୍ କହୁଛନ୍। ବାବୁ ଗୋ। ହଁ, ହଁ। ଆଗୋ ତାଦୁଲୁ ତାଦୁଲୁ ବାଜେ ଢୁଲ। ତାଦୁଲୁ ତାଦୁଲୁ ବାଜେ ଢୁଲ ଗୋ ସୁରୁ ବାବୁ। ମତେ ଦୂତୀ ବୋଲି କି ପାଇଁ ଡାକିଲ, ମତେ ଦୂତୀ ବୋଲି କି ପାଇଁ ଡାକିଲ? ତାଦୁଲୁ ତାଦୁଲୁ ବାଜେ ଢୁଲ। ଆଗୋ ତାଦୁଲୁ ତାଦୁଲୁ ବାଜେ ଢୁଲ ଗୋ ସୁରୁ ବାବୁ। ମତେ ଦୂତୀ ବୋଲି କି ପାଇଁ ଡାକିଲ, ମତେ ଦୂତୀ ବୋଲି କି ପାଇଁ ଡାକିଲ? ତୁମ ଡାକ ଶୁଣି ମନ ହେସି କଲବଲ, ତୁମ ଡାକ ଶୁଣି ମନ ହେସି କଲବଲ ଗୋ ସୁରୁ ବାବୁ। ମତେ ଦୂତୀ ବୋଲି କି ପାଇଁ ଡାକିଲ, ମତେ ଦୂତୀ ବୋଲି କି ପାଇଁ ଡାକିଲ? ବାବୁ ଗୋ। ହଁ, ହଁ। ତୁମେ କାଏଁ ହେଲା ଡାକଲ ପିଲା କହିଦିଅ। ଆର୍ ଟାଇମ୍ ବି ନାଇଁ ନ। ନା କଣ? କାଏଁ ହେଲା ଡାକି ଦେଇଛେ କହିଦେମି ନି କେଁ? ହଏ, ହଏ। ହାଁ? ହଁ। ଟାଇମ୍ ବି ଆର୍ ନାଇଁ। ନି କହେଲେ ହେଲା ଜାନବେ। ହଏ। ଏ ମା ଦୂତିକା ବଇଲେ ନନ୍ଦ ତନୟ, କି କାର୍ଯ୍ୟେ ମତେ ସୁମରିଲ ଆଜ। ଦୂତିକା ବଇଲେ ନନ୍ଦ ତନୟ, କି କାର୍ଯ୍ୟେ ମତେ ସୁମରିଲ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତେ ଜାଣୁ ନାହିଁ କି, ହେ ଶ୍ରୀକୃଷ୍ଣ ବୋଲନ୍ତେ ଜାଣୁ ନାହିଁ କି, ଇ ରଙ୍ଗା ଅବତାର ଯହିଁ ପାଇଁ କିଲୋ ଗୋପାଲୁଣୀ ତୁଳେ ମୁହିଁ। ଆରେ କରି ନାଇଁ ରାସ ଆଜ ଯାଏ ବସ ଦୂତୀ ସହି ପ୍ରାଣ ସହି ଗୋ। କରି ନାଇଁ ରାସ ଆଜ ଯାଏ ବସ ଦୂତୀ ସହି ପ୍ରାଣ ସହି ଗୋ। ମତେ ଗୋପୀଏ ଚିହ୍ନିଲେ ନାଇଁ ଦୂତୀ ସହି ଗୋ। ଦୂତୀ ଗୋ। ହଁ। ଆଜି ମୁଇଁ କେନି କେଡ଼େ ବଡ଼ ବିପଦରେ ପଡ଼ିଛେ ସଜନୀ। ଇ ମା, ହଗୋ, ଇ ପିଲା ପରେ ବିପଦରେ ପଡ଼ିଛ। ତୁମେ କାଣା ଦେଖୁଛ? ଖାଲି ଖାଇବ। ମା ଘିଚ। ମୁଇଁ କେନେ ସେଟା ଫଟା। ତୁମେ ଯଦି ନାଇଁ ଛିନି ଧରବାର ପିଲା। ହଁ। 8 ଟଙ୍କା ବାଜବା ବୋଇଲେ ନ ମୋର୍ ଭେନେଇ। ହଁ, 9 ବାଜବା। ମୋର୍ ଭେନେଇ ରସିଆଟା, ଡଣ ରସିଆଟା। ହଁ। ବାବରେ, ଆଗୋ ଇ ବାଟ ଦେଇ ବାଙ୍ଗରି ନନି ଯାସି ପରା ପରା ଗାଁ। ଆରେ ଇ ବାଟ ଦେଇ ବାଙ୍ଗରି ନନି ମୋର୍ ଯାସି ପରା ପରା ଗାଁ। ଆରେ ହଏ ଗୋ ଦୂତୀ, ହେ ନା ଗୋ ଦୂତୀ, ଦୂତୀ ଗୋ, କୁସାନେ ତାର ମଣି ଫୁଲର ଝରା। ବାବୁରେ ଆନନ୍ଦ। ଆଗୋ ଇ ବାଟେ ଦେଇ ବାଙ୍ଗିରି ନନୀ ଯାସି ପରା ପରା ଗାଁ। ଦୁତି ଗୋ। ଆରେ ଇ ବାଟେ ଦେଇ ବାଙ୍ଗିରି ନନୀ ମୋର ଯାସି ପରା ପରା ଗାଁ। ହଏ ଗୋ ଦୁତି, ହେ ନା ଗୋ ଦୁତି, ଦୁତି ଗୋ। ଖୋସାନେ ତାର ମଣି ଫୁଲର ଝରା। ଆର ଚାକି ଚାହାନି ତାର 14 ଭରି, ମୋର ଛାତିକେ ଲାଗସି ଚୁରା ଗା। ଆଗୋ ଚାକି ଚାହାନି ତାର 14 ଭରି, ମୋର ଛାତିକେ ଲାଗସି ଚୁରା ଗା। ହଏ ଗୋ ଦୁତି, ହେ ନା ଗୋ ଦୁତି, ଦୁତି ଗୋ। ଖୋସାନେ ମୋର ମଣି ଫୁଲର ଝରା। ଇ ବାଟ ଦେଇ ବାଙ୍ଗିରି ନନୀ ମୋର ଯାଏସି ପରା ପରା ଗା। ଇ ବାଟ ଦେଇ ବାଙ୍ଗିରି ନନୀ ମୋର ଯାଏସି ପରା ପରା ଗା। ହଏ ଗୋ ଦୁତି, ହେ ନା ଗୋ ଦୁତି, ଦୁତି ଗୋ। ଖୋସାନେ ତାର ମଣି ଫୁଲର ଝରା। ବାବୁରେ, ଆର୍ କାଣା ହେଇଛେ ଜାଣିଛୁ? ଏ ବାବୁ, ଆଗୋ ଲାଲ ଟହ ଟହ ସିନ୍ଦୁର ଟିକା ମୁହଁକେ ଯାଏସି ମାନି, ଧନ ତାର ମୁହଁକେ ଯାଏସି ମାନି। ଚକା ମୁହିଁ ପାତେ ନା ଦେତି ମୋର୍ ମନକେ ନେଇଛେ ଘିନି। ହେ ଲାଲ ଟହ ଟହ ସିନ୍ଦୁର ଟିକା ମୁହଁକେ ଯାଏସି ମାନି, ଧନ ତାର ମୁହଁକେ ଯାଏସି ମାନି। ଚକା ମୁହିଁ ପାତେ ଲାଲେ ତି ମୋର୍ ମନକେ ନେଇଛେ ଘିନି। ସେ ଯଦି ଜନେ ହେବା ଧନ ଆର୍ ଯେତେ ସବେ ତୋରା ଗା। ବେଟି ଗୋ। ଏ ବାବୁ, ସେ ଯଦି ଜନ୍ ହେବା, ଆର୍ ଯେତେ ସବେ ତୋରା ତାର୍ ଲେନ୍। ହେଲେ କାଣା ହେଇଛେ? ସେ ମୋର୍ ରାଧା ମାଇ ଏନ୍ତା ଦିଶୁଛନ୍ ଯେ ନାଇଁ କହ ତ। ବାବୁରେ, ସେ ଯଦି ଜନେ ହେବା ଧନ ଆର୍ ଯେତେ ସବେ ତୋରା ଗା। ବିପିନ ବୋଲି ତାର୍ ବିନେ ମତେ ନାଇଁ ଲାଗେ ଝୁମୁରା ଗା। ଆରେ ଗୋ ଗୋ ଦୁତି, ଏ ମା ଗୋ ଦୁତି, ଆ ଗୋ ଦୁତି, ଖୋସାନେ ତାର ମଣି ଫୁଲର ଝରା। ଆରେ ଇ ବାଟ ଦେଇ ବାଙ୍ଗିରି ନନୀ ମୋର ଯାଏସି ପରା ପରା ଗା। ଦୁତି ଗୋ। ଆରେ ଇ ବାଟ ଦେଇ ବାଙ୍ଗିରି ନନୀ ମୋର ଯାଏସି ପରା ପରା ଗା। ହଏ ଗୋ ଦୁତି, ଏ ମା ଗୋ ଦୁତି, ଦୁତି ଗୋ। ଖୋସାନେ ତାର ମଣି ଫୁଲର ଝରା। ଦୁତି ଗୋ। ଓ! ତମେ ସେ ମୋର୍ ରାଧା ମାଇକେ ଘାନ ଦେବ, ଯଶୋ ନିହାତି ଲାଗି ତମକେ ଡାକି ଦେଇଛେ। ଏ ମା। ମାମୁ, ବାବୁ କାଁ ବୋଲେ? ତାକର୍ ରାଧା ମାଇ। ଇଥି ଲାଗି ଡାକିଛ? ଏ ମା, ହେଥିର୍ ଲାଗି ଗୋ। ମୁଇଁ ଯେ କେଡ଼େ ଆଶା କରି ଆସୁଛେଁ। ବାବୁ ତ ଡାକଲେ ନ। ତାକର୍ ଘରର୍ କବାର୍ ବୁତା କର୍ମି, ଖର୍ସି ଝଗଡ଼ା କରି କରି ପିଲାନେ ଚଲି ବୁଲି କରି ରହି ପିଇ କରି ଖାଇ ପିଇ କରି ରହେମି କହୁଥିଲି ଗୋ। ତୁମେ? ହଏ। ଦୁତି ପରେ ଆଶା ଆଇଥିଲି। ହଏ, ମୁଇଁ ହେନ୍ତା ଆଶା କରିଥିଲି। ଆର୍ ଇମାନେ ବୋଲଛନ୍ ସେ ରାଧାକେ ଆନି ଦେ। ମା, ରାଧା କାଁ ସୁନ୍ଦରୀ ସୁନ୍ଦରୀ ଅଛେ ଗୋ। ଆର୍ ବି ଅଲେଖ କାହାକେ ଗୁଟେ କହିଥିଲେ ହେଇଥିତା। କିଏ? ଯେ ଦୁତି ଗୋ, କାଁ ବୋଇଲ? କାଁ ସୁନ୍ଦରୀ ସୁନ୍ଦରୀ ବୋଲସ? ହଏ। ଏ ବାବୁ, ମୋର୍ ମାଇ ଯଦି ଘରୁ ବାହାରୁଛନ୍, କାଁ ବୋଲସି ଜାନଛୁ? ଏ ବାବୁ, ର ର ଜନ ମୁଇଁ ଉଦି ବୋଲସନ୍। ତାକର ମୁହଁ ଏତେ ସୁନ୍ଦର, ତାକର ଦିହି ଏତେ ସୁନ୍ଦର, ନି କହ ତ ସଜନୀ। କହ, ଖାଲି ଗୁରି ଟିକେ ଅଛେ ମା। ନହେଲେ କାଁ ସୁନ୍ଦର ତାର ଚଲନ ନାଇଁ କି ବାଲନ ନାଇଁ। ପାଏନ୍ ଚୁରା ନାଇଁ ଆନି ପାରେ। ଥିର୍ ଟିକେ ନାଇଁ ଉହ୍ଲେଇ ପାରେ। ଆର୍ ଗଲା ଗଲା ତୁନ୍ତୁରି ପରସୁତି ପୁରେଇ ଦେସି। ହଁ ଗୋ, ଗୁରି ଥିଲେ କାଁ କରବ, ତାର ମୁହେଁ ନାଇଁ ନ ତେଜ। ନାଇଁ କେଁ? ଆର୍ ମୁଇଁ ଦୁତି ବୁଢ଼ୀ ଚାହେଲେ ମୋର୍ ଆଠେ ଡେଙ୍ଗର ସେ। ହଁ। ହେଲେ ବି ଆମର ବୁଢ଼ା ବୁଢ଼ୀ ମାନଙ୍କର ହାଡ଼େ ରସ୍ ଗୋ। ଆର୍ ଆଜକାଲି ଟୁକେଲ ମାନେ ହେଲେ ଦେଖେନ୍ ସୁନ୍ଦରୀ ଫଲସା ଫୁଲ। ନାଇଁ, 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 ଫଲସା ଫୁଲ ଲାଗୁଛେ ମହାପୁରୁ ଦି। ଦେଖେନ୍ ସୁନ୍ଦରୀ ସେମେଲ ଫୁଲ ଲାଲ ଜର ଦିଶୁଥିବା। ହେନ୍ତାଟା ଗୋ। ଆର୍ ତୁମେ ରାଧାକେ କାଁ ମନ କରସ? ହଁ ଗୋ? ହଁ, ହଁ। ଯେ ତୁମେ ତ ରାଧାକେ କାଁ ବଲସ ଗୋ? ମାଇ। ରାଧାକେ? ମାନେ ମାଇ ନାଇଁ ବୋଲମି, କାଁ ବୋଲମି? ମାଇ? ହଁ। ମାମୁ, ଦେଖୁଛ? ରାଧାକେ ମାଇ ବୋଲସନ୍। ହେଲେ ରାଧାକେ ଭଲ ପାଉଛନ୍। ହଁ ଗୋ, ମାଇ ଆର୍ ମା ତ ସମାନଟା। ସମାନ କି ନାଇଁ? ମାଇ ଆର୍ ମା ତ ସମାନଟା। ଯଦି ତାକର ମାଇକେ ଭଲ ପାଇଲେ, ତ ମାକେ କାଁ ହେଲା ଭଲ ନାଇଁ ପାଅ? ହଁ ଗୋ, ରତ, ଯେ ଇଟା ଶିକ୍ଷା ଦଉଛନ୍, କୃଷ୍ଣ ଭଗବାନ ଯଦି ମାଇକେ ଭଲ ପାଇଲେ, ତ ଆମର ନର ନାରୀ ଛାଡ଼ବେ କେଁ? ସବେ ଭଲ ପାଇବେ ବୋଲଛ? ହଁ, ସବେ ନାଇଁ ଭଲ ପାଅ? କେନ୍ତା କରି ଭଲ ପାଇବେ? କେନ୍ତା କରି ଭଲ ନାଇଁ ପାଅ? କୃଷ୍ଣ ଭଗବାନ ଯେ ଜଗତ କର୍ତ୍ତା, ତାରି ପାରୁଛନ୍, ମାରି ପାରୁଛନ୍, ସେମାନେ ଯଦି ମାଇକେ ଭଲ ପାଇଲେ, ତ ନର ନାରୀ ଛାଡ଼ବେ କେଁ? ଆରେ କୃଷ୍ଣ ଭଗବାନ ଭଲ ପାଇଲେ କିଛି ନାଇଁ, ଆମେ ତାହାକେ ପୂଜା କରୁଛୁଁ, ଆମେ ବି ହେନ୍ତା ଭଲ ପାଇଲେ ଆମକୁ ବି ପୂଜା କରୁଛୁଁ। ଇଟା ଶିକ୍ଷା ଦଉଛନ୍। ଯେ ଗୁଟେ କଥା କହ ସଜନୀ, କାଣା? ସକାଲ ପାହି ଆଇଲାନ। ହଁ। ଆରେ ଗେହ୍ଲେଇ ରାନୀ, ବାବୁରେ ସଞ୍ଜି, ଆଗୋ ଦୂତୀ ସଜନୀ, ହେ ରାଧା ମତେ ଦେଲା କାଏଁ ମୋହନୀ। ଆରେ ଦିଲକେ ମୋର ଚୁରେଇ ନେଲା ରେ, ହେ ମନକେ ମୋର ଘିନି ନେଲା ରେ, ତାର ଚାଖି ଚାହାନି ଗୋ। ଏ ବାବୁ ପିଣ୍ଟୁ, ପତ୍ରେ ପତ୍ରେ ଯିମା। ଆଉ ସେ ରାଧା ମତେ ଦେଲା କାଏଁ ମୋହନୀ। ହେ ମନକେ ମୋର ଚୁରେଇ ନେଲା ରେ, ହେ ଦିଲକେ ମୋର ଘିନି ନେଲା ରେ, ତାର ଚାଖି ଚାହାନି ଗୋ। ହେ ରାଧା ମତେ ଦେଲା କାଏଁ ମୋହନୀ। ଆଗୋ ଦୂତୀ, ଗେହ୍ଲେଇ ରାନୀ। ଦୂତୀ ସଜନୀ। ରାଧା ମତେ ଦେଲା କାଏଁ ମୋହନୀ। ମୋର୍ ମାଇ ମତେ ଦେଲା କାଏଁ ମୋହନୀ। ମନକେ ମୋର୍ ଚୁରେଇ ନେଲା ରେ, ଦିଲକେ ମୋର୍ ଚୁରେଇ ନେଲା ରେ, ମନକେ ମୋର୍ ଚୁରେଇ ନେଲା ରେ, ଦିଲକେ ମୋର୍ ଚୁରେଇ ନେଲା ରେ, ନାଇଁ ପାରଲି ଜାନି ଗୋ। ହେ ମୋର୍ ରାଧା ମତେ ଦେଲା କାଏଁ ମୋହନୀ। ହେ ରାଧା ମତେ ଦେଲା କାଏଁ ମୋହନୀ। ଦୂତୀ ଗୋ, ଏ ତାର କଲା କୁଚି କୁଚି କଲିଆ ବାଲକେ ଗୁରିଆ ଗୁରିଆ ଦେନା। ଆର୍ ଗାଲ ଦୁଇଟା ତାର ମନି ନାଇଁ ଯାଉଛେ, ଧନ ତତେ ଆର୍ କହେମି କାଣା। ତାର କଲା କୁଚି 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 କରିଆ ବାଳକେ ଗୁରିଆ ଗୁରିଆ ଦେନା। ଆରେ ଗାଲ ଦୁଇଟା ତାର ମନୁ ନାଇଁ ଯାଉଛେ, ଦୂତୀ ତତେ ଆର୍ କହେମି କାଣା। ତାର୍ ବିନେ ପାଗଲ ହେଲି ରେ, ତାର୍ ବିନେ ଯଖା ହେଲି ରେ, ତାର୍ ବିନେ ପାଗଲ ହେଲି ରେ, ରାଧାର ବିନେ ଯଖା ହେଲି ରେ, ଦେବୁ ଜାନି ଗୋ। ହେ ମୋର ରାଧା ଲାଗି ଯଖା ହେଲି ରେ, ହେ ମୋର ମାଇ ଲାଗି ପାଗଲ ହେଲି ରେ, ଆରେ ଦେବୁ ଜାନି ଗୋ। ଏ ରାଧା ମତେ ଦେଲା କାଏଁ ମୋହନି, ଗେହ୍ଲେଇ ରାନୀ ଗୋ। ଦୂତୀ ସଜନୀ ଗୋ, ରାଧା ମତେ ଦେଲା, ଦେଲା, ଆର୍ ଦେଲା କାଏଁ ମୋହନି। ତମେ ଚହେ ମୋର ରାଧା ମାଇକେ ଘାନ ଦେବ ସଜନୀ, ଆର୍ ମୁଇଁ ନି ବାଞ୍ଚି ପାରେ ମୋର ରାଧା ମାଇ ବିନେ। ବାବୁ ଗୋ। ହଁ, ହଁ। ଯିବାଟା ଯିମି, ହେନେ ତୁମେ କେନେ ଥିବ? ମୁଇଁ ଯୋଉଛେଁ, କଦମ ତଲେ ବସିଥିମି ସଜନୀ। କଦମ ତଲେ ଥିବ ତ? ହଁ, ହଁ। ହେଲେ ଉପରକେ ନାଇଁ ଯିବ ନା ଗୋ? ହଇ, ହଇ। ଥା ତ କେନ୍ ଖୁଟି ଖୁଟା ଗଡ଼ି ଗୁଡ଼ା ଗଲେ। ହଁ, ହଁ। ଯେ ଗୁଟେ କଥା, ରାଧା ଯଦି ନାଇଁ ବଲବା, ତାର ଆଧାର କାର୍ଡକେ ଭୋଟ ଫଟୋ ଆନଲେ ଚଲବା? ଏ ଆଧାର କାର୍ଡ ଭୋଟ ଫଟୋକେ ଚାଟମି କାଏଁ? ଇ ମା, ପଇସା ନାଇଁ ମିଲେ ସେ ସୁଭଦ୍ରା ଯୋଜନା। କାଏଁ ପଇସା? ସୁଭଦ୍ରା ଯୋଜନା। ଆଗୋ, ହେଟା ମାଝିମାନକୁ ମିଲସି, ମାଝିମାନେ ହେଟା ହାତ ପୁତଲେ ଯାଇକରି ପାବ। ତାକର ଆଧାର କାର୍ଡରେ। ହଁ। ତାକର ଆଧାର କାର୍ଡ ଆନଲେ ତୁମେ ନାଇଁ ଉଠ ସେଠି। ତାକର ଆଧାର କାର୍ଡ ମୋର କାଏଁ ଲିଙ୍କ ହେଇଛେ କାଏଁ ନା ବାବୁ? ଏ ମା, ତାକର ଲିଙ୍କ ନାଇଁ ନ, କେନ୍ତା କରି ହେବା? ଆଧାର କାର୍ଡ ଲିଙ୍କ ନାଇଁ ଥିଲେ ନାଇଁ ହୁଏ। ତମର ଲିଙ୍କ ନାଇଁ? କେ କହଲା? ହଁ? ମୋର ଥିରେ ମୋରଟା ଲିଙ୍କ ଅଛେ ନି ନା ବାବୁ? ହେନ୍ତା କେଁ? ହଁ। ଯେ ଗୁଟେ କଥା କହ, ରାଧା ଯଦି ନାଇଁ ବଲବା, ହଁ। ତାର ମାକେ ଆନିଦେଲେ ଚଲବା କେଁ? ତାର ମାକେ ମୁଇଁ ଆଇ ବଲମି ଗୋ। ହଁ, ଠିକ୍ କହେ। ହଇ। ନାଇଁ ଚଲେ, ବୁଢ଼ା ବୁଢ଼ୀ ହେଲେ। ହଁ, ହଁ। ହଁ, ମୁଇଁ ଯାଉଛେଁ ବାବୁ। ଯ ସଜନୀ, ଯ। ମା, ମୁଇଁ ଯାଉଛେଁ ମା। ଏ ମା, ତହୁଁ ଦୂତିକା ସତ୍ୱରେ ଚଲିଲେ ଚନ୍ଦ୍ରସେନାପୁରେ ପ୍ରବେଶ।